ມັນຢູ່ໃນຮັງ ກະຊິເຮັດຄືຮັງເຜິ້ງຮັງຕໍ່ນີ້ແຫຼະ ຊິກິນລູກມັນນະ. ເອົາ ບໍ່ໃຫ້ເຫຼືອແຫຼະ ເອົາແຕ່ລູກມັນລະມາກິນນະ. ກໍຊິເປັນອັນນັ້ນຕິ ຄົນລາວກໍຊິເປັນອັນນັ້ນຕິ ແມ່ນບໍ່ທອນ? ອັນໃດມີຮັງເຜິ້ງຮັງຕໍ່ ກໍເອົາລູກມັນມາ ກໍເຮັດວິທີໃດກໍເຮັດແບບນັ້ນລະ. ໃຫ້ມຶງສ້າງມາໂລດ ສ້າງເທົ່າໃດກໍບໍ່ເຫຼືອ ຄັນບໍ່ເອົາຊີມັງເຮັດ. ແມ່ນບໍ່ເຫຼືອ ສິນຄ້າກໍບໍ່ເຫຼືອ ອີ່ຫຍັງກໍບໍ່ເຫຼືອ. ປະຕິບັດການສາມກ້ຽງເທົ່ານັ້ນແຫຼະ. ໃຫ້ມຶງມາຢູ່ໂລດ ມຶງຊິອຸ້ຍຈ່າ ອຸ້ຍຈ່າໂລດແຫຼະ. ໃຫ້ຄົນລາວຄຽດແຮງໆເດີສູເດີ. ເມື່ອຍອົດ ເມື່ອຍກັ້ນ ເມື່ອຍທົນ. ລົດງາມລົດຫຼູກໍບໍ່ເຫຼືອ ບ້ານງາມບ້ານຫຼູກໍບໍ່ເຫຼືອ ແລ້ວສູຊິເອົາບໍ່ແນວນັ້ນ? ຫຶ? ຂະໜາດພວກປາແລັສໄຕນະ ມັນຢາກມີປະເທດ ມັນຢາກຢູ່ແບບນັ້ນນະ ອິດສະຣາເອນເຮັດຈົນກ້ຽງ ບໍ່ເຫຼືອ. ເຂົາເຈລະຈາຢາກສັນຕິພາບກັນຫຼາຍຄັ້ງກໍບໍ່ເຫຼືອ ສຸດທ້າຍແລ້ວບໍ່ໄດ້ຫຍັງ. ນີ້ ມັນຊິເປັນແບບນັ້ນແຫຼະ. ອັນໃດຂອງມັນຫັ້ນນະ ບໍ່ໃຫ້ມັນເຫຼືອ. ມັນມາຢູ່ປົນເຮົານີ້ ບໍ່ໃຫ້ມັນເຫຼືອນະ ເບິດ. ຄົນລາວຄຽດອັນນັ້ນ. ແຕ່ຂ້າພະເຈົ້າວ່າມື້ໜຶ່ງມັນກໍຊິຄຽດເດ້ເນາະ ຮອດເວລາມັນເນາະ. ຫຶ? 50 ປີຜ່ານມາ ຄົນລາວຍັງເຈັບປວດຕໍ່ໄປ ຍັງໄດ້ຮັບຜົນກະທົບຈາກຄວາມກຽດຊັງນີ້ ຈາກການສິດສອນໃນທາງທີ່ບໍ່ຖືກຕ້ອງນີ້. ມັນສ້າງໃຫ້ກຽດໃຫ້ຊັງ ປາກມັນຈັ່ງໜຶ່ງ ໃຈມັນຈັ່ງໜຶ່ງ. ນັ້ນ ຂ້າພະເຈົ້າກໍສຸດທ້າຍນີ້ກໍຢາກລົງບອກວ່າ ພີ່ນ້ອງຄົນໄທທີ່ຮັບຟັງຮັບຊົມຢູ່ນີ້ ຂ້າພະເຈົ້າເປັນຫ່ວງທີ່ຄົນລາວ ປະເທດລາວໄດ້ປະສົບມາແລ້ວ. ແລະ ໃນຕອນນີ້ ລັດຖະບານໄທ ຫຼື ນັກການເມືອງໄທບາງພາກສ່ວນ ຍັງໄປນິຍົມຜະເດັດການຈີນ, ຜະເດັດການຣັດເຊຍຢູ່ ແລະ ຍັງໄປສົ່ງເສີມລັດຖະບານຜະເດັດການລາວແດງທີ່ມາບ່ອນໄສ້ປະເທດໄທຢູ່. ຂ້າພະເຈົ້າກໍງຶດ ງຶດເຫຼືອເກີນ. ຍັງເຂົ້າຂ້າງຜະເດັດການອີຣານ, ຜະເດັດການເກົາຫຼີເໜືອ, ຜະເດັດການຈີນຢູ່. ລັດຖະບານປະເທດໄທກຳລັງທຳອະໄລຢູ່ໃນຕອນນີ້? ຄົນໄທກຳລັງຄິດອະໄລຢູ່ໃນຕອນນີ້? ຜົມໄມ່ເຂົ້າໃຈນະ. ຜົມໄມ່ໄດ້ວ່າ ແຕ່ຜົມຄິດເປັນຫ່ວງນະ. ປະສົບການບົດຮຽນກໍມີແລ້ວຈາກລາວ. ມີອະໄລກໍຈິບຫາຍໝົດ. ສິດທິທີ່ເຄີຍມີກໍໄມ່ມີ. ຄວາມສະຫງົບສຸກເຄີຍມີກໍໄມ່ມີ. ເສລີພາບທີ່ເຄີຍປາກເວົ້າ, ທີ່ເຄີຍພູດ, ເຄີຍຂຽນ, ເຄີຍໃຫ້ຄວາມຄິດຄວາມເຫັນກໍໄມ່ມີ. ເໝືອນດັ່ງປັນຍາຊົນລາວໃນເມື່ອກ່ອນ. ເຂົາຄິດວ່າ ລາຊະການ, ທະຫານ, ຕຳຫຼວດ, ພະນັກງານ ໃນພະໂພທິສົມພານຂອງພະເຈົ້າຊີວິດລາວ ທີ່ໃຫ້ໂອກາດ, ໃຫ້ສິດ, ໃຫ້ສຽງ, ໃຫ້ການສຶກສາ, ເຂົາໄມ່ພໍໃຈ. ເຂົາຢາກໄດ້ລັດທິໃໝ່ມາ. ເຂົາບອກວ່າພະລາຊາໄມ່ດີ. ເຖິງພະລາຊາໄມ່ໄດ້ສໍ້ໂກງກໍຕາມ, ແຕ່ເປັນພະລາຊາສືບທອດຕໍ່ໄປ ເຂົາໄມ່ຊອບ. ເຂົາຢາກໄດ້ພະລາຊາຕົວໃໝ່. ພະລາຊາຂອງເຂົານັ້ນ ຄືລັດທິຄອມມິວນິດສືບທອດຄອບຄົວລູກຫຼານຂອງຄອມມິວນິດ. ພະລາຊາໃໝ່ຕອນນີ້ຄືທອງລຸນ. ພະເຈົ້າໜ້າໝາຕົວໃໝ່ກໍຄືຄອບຄົວຄຳໄຕ ແລະ ພວກ. ແລ້ວຕອນນີ້ເປັນຍັງໄງລະ? ປາກໄດ້ໄໝ? ພູດໄດ້ໄໝ? ລາວຈະເລີນໄໝ? ທຽບກັນຊິ. ພະເຈົ້າແຜ່ນດິນລາວໄມ່ເຄີຍກອບໂກຍອະໄລ, ໄມ່ເຄີຍຂາຍແຜ່ນດິນ, ໄມ່ເຄີຍໃຫ້ຕ່າງຊາດມາເອົາຊັບສົມບັດຂອງຕົວເອງ. ນີ້ພີ່ນ້ອງຄົນໄທໄດ້ດູແລ້ວ, ໄດ້ສຶກສາແລ້ວ, ໄດ້ປຽບທຽບແລ້ວ, ຄົງຈະເຂົ້າໃຈຄັບ. ຜົມໄມ່ໄດ້ແຊກແຊງກິດຈະການພາຍໃນການເມືອງຂອງໄທນະ. ແຄ່ຜົມເອົາລັດທິຄອມມິວນິດມາປຽບທຽບໃຫ້ຮູ້. ແລະ ພວກທ່ານທຳໄມ? ພວກທ່ານຈຶ່ງໄປຈັບມືຖືແຂນວ່າໃຫ້ລັດຖະບານລາວຈະເລີນຢ່າງນັ້ນຢ່າງນີ້? ແລະ ພວກທ່ານສົ່ງເສີມລັດຖະບານຜະເດັດການ. ພວກຜົມທີ່ເປັນຄົນລາວທີ່ຕ້ອງການປະຊາທິປະໄຕ, ພວກຜົມກໍເຈັບໃຈ. ແມ່ນແຕ່ວ່າພວກທ່ານໄປຊອບທຳໃນການພົວພັນລະຫວ່າງປະເທດຕິດກັນດ້ານການທູດ, ພວກຜົມກໍຍັງເຈັບໃຈ. ພວກທ່ານໄມ່ມີສ່ວນໃນການຜັກດັນໃຫ້ປ່ຽນແປງເລີຍ. ໄມ່ເຫັນ, ໄມ່ເຄີຍໄດ້ຍິນ, ໄມ່ເຄີຍໄດ້ພູດວ່າຮຽກຮ້ອງໃຫ້ມີປະຊາທິປະໄຕ, ໄມ່ເຄີຍມີ. ຮັລໂຫຼ. ໂອເຄ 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 ແລ້ວຈະຖາມເດີ. ດັ່ງນັ້ນພີ່ນ້ອງ ຖ້າມັນເປັນຢ່າງນີ້ນະ ພວກເຮົາຄິດເບິ່ງ ປະເທດໄທມີການວຸ່ນວາຍຄູ່ມື້ນີ້ ມາຈາກການແຊກແຊງຂອງປະເທດລາວເດ້ ມາຈາກການແຊກແຊງຂອງປະເທດຈີນເດ້ ນ້ອງທະນາພອນ. ອັນນີ້ຊັດເຈນ ຊັດເຈນເລີຍພີ່ນ້ອງ. ເພາະວ່າໃນລາວນັ້ນກໍມີຄອມມິວນິດໄທຢູ່, ສະໝານ ວິຍະເກດກໍແມ່ນຄອມມິວນິດໄທ, ບຸນຍັງ ວໍລະຈິດກໍແມ່ນຄອມມິວນິດໄທ. ພວກໄທຄອມມິວນິດຍັງຢູ່ໃນລາວຢູ່, ຍັງມີອຳນາດຢູ່. ເຂົາພະຍາຍາມແຊກແຊງປະເທດໄທຢູ່. ຂ້າພະເຈົ້າບອກມານານແລ້ວ. ເຂົາເຮັດທັງຕົງທັງອ້ອມ. ສະຖານທູດລາວຢູ່ໃນໄທນີ້ກໍເຄື່ອນໄຫວ. ເຂົາເຂົ້າກັບຄົນລາວ, ເຂົາຕີສະໜິດ, ເຂົາໂຄສະນາໃຫ້ພວກອີສານນີ້ແບ່ງແຍກປະເທດໄທໂດຍຕົງເລີຍແຫຼະ. ອັນນີ້ນະ ຊັດເຈນ ມັນແຈ້ງ. ແຕ່ຂ້າພະເຈົ້າບໍ່ເຂົ້າໃຈວ່າ ຄົນໄທຕໍ່ຕ້ານຄອມມິວນິດຕ້ອງໄປຕາຍເປັນໝື່ນເປັນແສນ, ຄົນທີ່ຕາຍມາ, ຄົນທີ່ໄປເປັນນັກຮົບນິລະນາມເພື່ອປົກປ້ອງແຜ່ນດິນໄທນັ້ນ ເຂົາຈະນອນຕາຫຼັບໄໝ? ເຂົາຈະໄປສະຫງົບສຸກໄໝ? ເຂົາຈະໄມ່ເຈັບໃຈເຫຼີ? ພວກທ່ານສົ່ງເຂົາໄປຮົບເພື່ອປົກປ້ອງແຜ່ນດິນໄທນີ້ ແລ້ວເຂົາຕາຍໄປລະ ຄົນພວກນັ້ນ ເຂົາໄປຕາຍໃນສະໜາມຮົບ, ນັກຮົບນິລະນາມນີ້ນະ. ເຂົາໃຫ້ປະເທດໄທປອດໄພ ໃຫ້ສະຫງົບ, ແລ້ວພວກທ່ານໄມ່ຄິດເຖິງເຂົາເຫຼີ? ຍັງຈະເອົາລັດທິຄອມມິວນິດມາພົວພັນຢູ່ເລີ? ຍັງໄປສະໜັບສະໜູນຈີນແຜ່ນດິນໃຫຍ່ທີ່ເຄີຍທຳລາຍຄົນໄທຕາຍໃນປະເທດລາວເປັນຫຼາຍໝື່ນຄົນ? ມັນໄມ່ຕົງກັນຂ້າມເຫຼີ? ມັນໄມ່ສະທົກສະເທືອນເຫຼີ? ໄມ່ມີຄວາມລະອາຍເຫຼີນີ້? ຄົນທີ່ສົ່ງໄປຕາຍຕໍ່ຕ້ານຄອມມິວນິດນະ ໃນເກົາຫຼີກໍຕາຍ, ໃນລາວກໍຕາຍເປັນຫຼາຍໝື່ນຄົນ, ຄົນໄທນີ້ໄປປົກປ້ອງແຜ່ນດິນໄທ. ແຕ່ວັນນີ້ລັດຖະບານ, ນັກການເມືອງແລ່ນໄປນິຍົມຊົມຊອບລັດທິຄອມມິວນິດ, ບອກວ່າຈະໄດ້ກິນໄດ້ຢູ່, ຈະໄດ້ປະໂຫຍດ. ເຫັນແຄ່ນັ້ນເຫຼີ? ໄມ່ໄດ້ເຫັນທີ່ວ່າຄົນທີ່ເສຍສະຫຼະເພື່ອແຜ່ນດິນ ໄມ່ໄດ້ຮູ້ບຸນຄຸນອະໄລເລີຍເຫຼີ? ແຄ່ນີ້ແຫຼະ ຜົມຢາກຈະພູດ. ຜົມຄົນລຸ້ນນັ້ນ ເຄີຍສຶກສາມາແຕ່ເກີດສົງຄາມຄອມມິວນິດມາແຊກແຊງອິນໂດຈີນນີ້ ຜົມຍັງຈຳໄດ້ໝົດ. ນາຍທະຫານທີ່ເຄີຍໄປຮົບນັ້ນ ຜົມເປັນເດັກເວລານັ້ນ, ແຕ່ເດັກນັ້ນ 18 ຫາ 20 ແລ້ວນະ, ໄມ່ໄດ້ເດັກເທົ່າໃດນະ. ຜົມຍັງຈຳໄດ້ນາຍພົນໄທ, ຜົມຍັງຈຳໄດ້ທ່ານຈຳລອງ ສີເມືອງ, ຜົມຍັງຈຳໄດ້ຫຼາຍຄົນນະ ທີ່ໄປຕາຍໃນປາກຊ່ອງ, ທີ່ໄປຕາຍໃນຊຳເໜືອຊຽງຂວາງ, ທີ່ໄປຕາຍໃນທົ່ງໄຫຫີນ ຕັ້ງເຍອະ, ໄປຮົບກັບຄອມມິວນິດ ເພື່ອໄມ່ໃຫ້ຄອມມິວນິດນັ້ນແຊກແຊງປະເທດໄທ. ແຕ່ຕອນນີ້ໄມ່ໄດ້ຮົບ, ເຂົາມາແຊກແຊງໄດ້ງ່າຍໆ, ເຂົາເຊື່ອມຊຶມໄດ້ງ່າຍໆ, ເຂົາໃຊ້ແຜນການອັນຫວານຊື່ນຂອງເຂົາໄດ້ງ່າຍໆ. ນີ້ແຫຼະ ຢາກຝາກໄວ້ຂໍ້ຄິດນີ້. ຜົມໄມ່ແຊກແຊງດອກຄັບ, ແຕ່ຜົມຢາກຝາກຂໍ້ຄິດນີ້ໄວ້ໃຫ້ພວກທ່ານເອົາໄປຄິດ, ໃຫ້ພວກທ່ານໄປປຽບທຽບດູວ່າມັນເປັນຍັງໄງນະ. ແຄ່ນີ້ແຫຼະ. ຂອບຄຸນມາກຄັບ. ລາຕີສະຫວັດຄັບ. ບາຍບາຍ. Merci beaucoup. Au revoir. Thank you. ບາຍບາຍເບິດທຸກຄົນ. ຟັງເພງຕໍ່ເດີ້.